གསར་སྤེལ་པ་མི་མང་ལྷན་རྒྱས་ལ་ཇུ་ལེ། དེ་རིང་ང་མཱཛ་དཱ་ཡུ་ནི་ཡན་ནི་པྲེ་སི་ཌེན་ཊ་ནི་ཚུལ་ལ་ཡང་ཨོལ་ལ་དྭགས་ཊྲན་སི་པོར་ཊ་ཨེ་སོ་སི་ཨེ་ཤན་ནི་ཅེར་མེན་ནི་ཚུལ་ལ་དང་མཉམ་པོ་ང་མཉམ་པོ་དེ་ནས་ཊྲ་ཕིག་ཨིན་སྤེག་ཊར་རྡོ་རྗེ་དབང་ཕྱུག་སྐུ་མདུན་སྐྱོད་དེ་ཡོད། དེ་ནས་ང་ཞའི་མཱཛ་དཱ་ཡུ་ནི་ཡན་ནི་ཇེ་ནེ་རལ་སེག་རེ་ཊ་རི་ཕུན་ཚོགས་རྡོ་རྗེ་སྐུ་མདུན་ནང་འདི་ག་བཞུགས་ཏེ་ཡོད། དེ་རིང་ངེ་ཅང་ཚང་མ་ང་ཞའི་འོ་བརྒྱལ་ཕུལ་ཅེས་སི་དོན་རྩ་བོ་དེ་བོ་ཡིན། དེ་ནས་ད་ང་ཏང་ཨེས་པི་ཊྲ་ཕིག་གི་རི་སཱབ་མཉམ་པོ་དེ་ནས་ཊྲ་ཕིག་ཨོ་ཕི་ཤལས་མཉམ་པོ་ང་ཞའི་ཌིས་ཀ་ཤན་ཁག་ཅན་ཅིག་སོང་། ང་ཏང་ཡོང་ཅེས་ཅན་ནི་སི་ཟན་ནི་ནང་ང་ཊུ་རིསྟ་མ་མང་པོ་སླེབས་ཅེས་འདུག། ལ་དྭགས་ལ་མ་ག་རི་མ་མང་པོ་སླེབས་ཏེ་ནོག། དེ་ནས་ཊྲན་སི་པོར་ཊ་ནི་ཚིར་ཀ་བའི་ནང་ང་འགྱུར་བ་ཁྱོང་ཅེས་ལ་དེ་ནས་ཊྲ་ཕིག་ཌི་པཱརޓ་མེནཊ་ནི་པུ་ལིས་ཌི་པཱརޓ་མེནཊ་ནི་དེ་ནས་ས་ཇེ་ཤན་ཅིག་འདུག། དེ་བོ་མ་བདེ་མོ་ཚོར། ང་ཞ་དེ་ནས་མཱཛ་དཱ་ཡུ་ནི་ཡན་ནི་མ་འགོ་འཛུགས་ཀྱི་ཀ་ཡང་ཚང་མ་དཔེ་ལང་ཅེས་སི་ཕི་ཡ་ང་ཞའི་འགོ་འཛུགས་བཅོས་ཏེ་དེ་ནས་ཨི་ས་ཇེ་ཤན་བོ་མི་མང་ལ་ཐོད་དུ་དགོས་ཤེས་ཅི་ཟེར་ན་མཱཛ་དཱ་བོ་པབ་ལིག་ཊྲན་སི་པོར་ཊ་ཅིག་སོང་བ་སང་ན་པབ་ལིག་ཀུན་ལ་ལོན་མ་འཕྲོད་ན་དེ་ནས་མ་དི་ཀད་ཁྲན་ཏེ་ཡོང་ཅེས་འདུག། དེ་ཕི་ཡ་གསར་སྤེལ་པ་མི་མང་ལྷན་རྒྱས་ངེ་ཅང་ངེ་མ་སྐྱར་ཏེ་ཨི་བའི་ནང་ང་ང་ཞ་རོགས་དགོས་ཤེས་ཡོད། དེ་བའི་ནང་ང་དག་ས་ང་ཞའི་པི་ལན་བོ་དེ་བོ་ཡིན། མཱཛ་དཱ་ང་ཏང་ཨིན་ན་ཟུག་ག་ཐག་རིང་ལ་ཆ་མཁན་ཚང་མ་ཡུལ་ཐག་རིང་ལ་ཆ་མཁན་ཚང་མ་ཨིན་ནེ་ཀ་ན་སྟེ་ནི་ཀ་ན་ཆ་ནོག། ཚང་མ་ཨི་ཀ་སྐྱོད་ཅེས་སི་རྙོགས་ཡོད་དེ་ནོག། ཨིན་ནའང་ང་ཏང་སྐལ་བཟང་གླིང་ན་ལྕོག་ལམ་སར་ན་སྤི་ཏུག་ན་རའུན་ང་ཏང་ཕེ་ར་ཏང་བཞུགས་མཁན་ཀུན་ཨི་ལེ་གེ་ཊི་ཀ་ན་འཁོར་མཁན་བེ་ཇས་ཏེ་དེ་བའི་ནང་ང་མ་ཊྲ་ཕིག་དེ་ནས་མ་བཙོག་པོ་ཁ་འདུག། དག་སང་ད་རུང་ང་ཏང་སི་ཟན་ནི་འགོ་ཡིན་ནོག། དེ་ནང་མ་ཌིས་ཊརབ་ཁྲན་ཏེ་ཡོང་འདུག་ཟེར་མཁན་བོ་རི་ཡ་ལའིཛ་སོང་། དེ་བོ་ཆ་ན་མཉམ་པོ་ང་ཞའི་པི་ལན་ནི་ནང་ང་དག་ས་དེ་བོ་བསམ་པ་ཡིན། མགྱོགས་པ་ཨིམ་པི་ལི་མེནཊ་ཆ་ལ་མི་ཀུན་ལ་དི་ཀད་མ་ཆ་ལ། ང་ཏང་ཨི་སྟག་མ་ལེ་གེ་ཊི་ཀ་ན་དེ་མེན་ཅོག་པའི་ཀ་ན་ཤག་ཤ་གླིང་ངི་རྒྱབ་ན་འཁོར་ཏེ་ལེ། སེ་ཡ་ཅན་ཧོ་ཊེལ་ཡོད་ན་རྒྱབ་ན་འཁོར་ཏེ་དེ་བ་དར་ཁོལ་བཏང་སེ་ལམ་བདེ་མོ་བཅོས་ཏེ་ཡོད། རྒྱབ་ན་ཡོངས་ཏེ་ཨི་ང་ཏང་ཨི་མ་ནེ་ཚིལ་ལྡིང་ངི་ཀོ་མུ་ནི་ཊི་ཧོལ་ལི་ཨོ་པོ་ཟིཊ་ན་རོཌ་ཀ་མ་ལེབ་བ་ར་དེ་ཀ་ན་དེ་རེ་པེ་སེན་ཇར་ཚང་མ་ཞོན་ན་མ་ཐག་རིང་ཞིག་མི་ནུག། ཨིན་ཀོན་བི་ནི་ཡེནས་མ་སྐྱོད་ད་ལ་ང་ཞའི་མི་མང་ལ་ཞུ་བ་ཕུལ་ཅེས་ཡིན། ང་ཏང་ང་ཡོང་ཅེས་ཅན་ནི་དུས་སི་ལམ་ཀུན་གཙང་མ་བོར་ཅེས་སི་ཕི་ཡ་དེ་ནས་ཚབ་ཨི་ལོན་བོ་འཕྲོད་ན་ང་ཞའི་དེ་བོ་པི་ལན་བཅོས་ཏེ་ད་དེ་རིང་ན་ཕ་ལ་ང་ཞའི་ག་རི་བོ་ཚང་མ་དེ་ཀ་ན་འགྲུལ་ཅེས་ཡིན་ལེ། དེ་བའི་ནང་ང་དེ་ནས་དག་ས་པུ་ལིས་མེག་མེ་དེ་ནས་རོགས་མཛད་དེ་རྒྱབ་བ་ཡོད་མཁན་ཚང་མ་གང་ང་ག་ན་ང་ཏང་དང་ན་ཞོན་ཅེས་སི་རྙོགས་ཡོད། ཁོང་ལ་ལོན་མོལ་ཏེ་ཁོང་སྐྱལ་ཏེ་ཨི་ཀ་ཁྱོང་བ་མཛད་ཅེས་ཡིན་ནོག། དེ་ནས་ང་ཏང་ཨི་མཱཛ་དཱ་ཡུ་ནི་ཡན་ནི་མེམ་བར་ཚང་མས་ཨ་ཀ་ག་རི་ཁྱེར་ར་མཉམ་པོ་ང་ཞའི་སྤེ་ར་ཅིག་ཅིག་ཏེ་ཡོད། ཨི་དག་སའི་ཤག་ཤ་གླིང་བོ་མ་ཨོཕ་སའིཌ་ནང་མ་བདེ་མོ་ཌེ་ཝེ་ལོབ་མ་ཆ་འདུག། དེ་བའི་ནང་ང་ཌི་སི་སཱབ་ཌིས་ཊྲིག་ཨེཌ་མི་ནིས་ཊྲེ་ཤན་ནང་ཀའུན་སིལ་ཚང་མ་ང་ཞའི་དག་ས་ཡང་ཞུ་བ་ཕུལ་ཅེས་ཡིན། དེ་ཀ་པེ་སེན་ཇར་ཤེ་དང་བདེ་མོ་ཡོང་ཅེས་ཝེ་ཊིང་མ་ཀག་སྤོང་འདུག། དེ་ག་རི་མདུན་ལ་འདུག་ཅེས་ཝེ་ཊིང་ཧོལ་ཡོད་ནང་མེད་ནང་རེས་ཊོ་རེནཊ་རིགས་ཡོད་དེ། དེ་ནས་དེ་ཀ་ང་ཏང་ཅི་ཚང་མ་ཅོ་ཅེས་སི་ཕི་ཡ་ང་ཞའི་འཆར་གཞི་ཞིག་ཡིན། དེ་ན་ན་ཙོགས་ལ་ང་ཞའི་ཡང་ཊྲན་སི་པོར་ཊར་ཚང་མ་ང་ཨོལ་ལ་དྭགས་ཊྲན་སི་པོར་ཊ་ཨེ་སོ་སི་ཨེ་ཤན་ནི་ཅེར་མེན་ནི་ཚུལ་ལ་ངེ་ཅང་ངི་མེ་ཌི་ཡ་པ་ལྷན་རྒྱས་ལ་ཐུགས་ལ་དགོངས་སེད་ན་ཊེག་སི་ནང་ཡིན་འགྲོ་ཊྲག་ནང་ཡིན་འགྲོ་ཡང་ག་རི་ཆེན་མོ་ཆུང་ཚང་མས་ག་ཟུག་ཞིག་བཞག་སྟེ་ང་ཏང་ས་ཇེ་ཤན་ཡོད་ན་དེ་ནས་ཊྲ་ཕིག་པུ་ལིས་ནང་མཉམ་པོ་ང་ཏང་ཡ་རེ་ནང་ང་དེ་ནས་ཨི་སི་ཊི་བའི་ནང་ང་ཊྲ་ཕིག་མ་ཁ་ད་ལ་མ་བདེ་མོ་འགྲུལ་ཅེས་སི་ཕི་ཡ་དེ་ནས་ཅི་ས་ཇེ་ཤན་ཡོད་ན་ང་ཞའི་ནན་ཅེས་ཡིན། འོ་མཉམ་པོ་དག་སམ་བོ་ཨི་མཱཛ་དཱ་ཡུ་ནི་ཡན་ནི་ཨི་ནི་ཤེ་ཊིབ་ནང་ཊྲ་ཕིག་པུ་ལིས་ཨི་ནི་ཤེ་ཊིབ་ཨ་ཡུ་འགོ་འཛུགས་ཅོ་ན་མཉམ་པོ་ང་ཞ་རེ་བ་རག་གི་ཡང་ཚང་མ་ཡང་བདེ་མོ་ཅོས་ཏེ་གང་འོ་ནི་ཤིཕ་ཊིང་ཆ་དགོས་ཤེས་ཡོད། སི་ཊེན་མུབ་ཅོ་དགོས་ཤེས་ཡོད། ཡ་ཌེ་ཝེ་ལོབ་ཅོ་དགོས་ཤེས་ཡོད་འགྲོ། དེ་ཚང་མའི་ནང་ཚེ་རིང་གང་ད་ཞལ་ལྟ་སྐྱོད་དེ་ཆ་ཅེས་ཡིན་ནོག་བསམ་སེ། དེ་རིང་ངེ་ཅང་བོད་དེ་སོང་པ་མི་མང་ལྷན་རྒྱས་ལ་ལ་དྭགས་པ་ལྷན་རྒྱས་ལ་ཡ་ང་ཏང་ཊུ་རིསྟ་སྐོར་ཡངས་པ་ཚང་མ་དེ་རྙོགས་སྤོང་ང་ཏང་སལ་ཅེས་ད་ནི་ཕར་ལ་ང་ཏང་ཕེ་རེ་ནང་ང་ག་རུང་ས་སྐྱོད་མཁན་ཚང་མ་དེ་ནས་མ་ནེ་ཚུལ་ལྡིང་ངི་ཀོ་མུ་ནི་ཊི་ཧོལ་ལི་ཨོ་པོ་ཟིཊ་ལ་ལམ་མི་རྒྱབ་པའི་ནང་ཤག་ཤ་གླིང་བོ་ཀ་བ་ང་ཏང་ཡོད་དེ་ཀ་མ་པར་ཀིང་ངང་བདེ་མོ་ཙོགས་འགྲོ་ཅེས་ཡིན་ནོག། ང་ཏང་རྙོགས་བཏང་སེ་དེ་བའི་ནང་ང་ཏང་འགྱུར་བ་རིག་ཁྱོང་ཅེས་སི་བརྩོན་འགྲུས་ཡིན། ངེ་ཅང་ཚང་མ་ཨི་ཀ་སྐྱོད་ཅེས་ལ་ཐུགས་རྗེ་ཆེ། ཨིན་ན་བའི་ནང་ངེ་ཀ་རྡོ་རྗེ་དབང་ཕྱུག་སྐུ་མདུན་ལ་ཨིན་སྤེག་ཊར་ཊྲ་ཕིག་ཞུ་བ་ཕུལ་ཡིན། ཉེ་རང་ཚིག་གསུམ་མོལ་ལ་མཛད། ཊྲ་ཕིག་པུ་ལིས་ལས་ཤོག་ཚང་མ་ལ་ཇུ་ལེ། དེ་ནས་ཨིན་ན་ཊྲ་ཕིག་མེ་ནེཇ་མེནཊ་མ་བརྟེན་ཀ་བའི་བཞག་སྟེ་ང་ཡ་ཨིན་ན་ཊྲ་ཕིག་རེ་གུ་ལེ་ཤན་ཅོ་ལ་ཙམ་ཞིག་གི་ང་ཡ་དིག་ཀད་ཡ་སྐལ་ལ་ཟེར་ན་དེ་བས་ན་པྲོབ་ལེམ་པོ་སོལབ་ཅོ་ཅེས་སེ་མ་སྟབས་ཁྱེར་ཏེ་ན་ང་ཡ་དེ་བས་ན་ལྟས་ཏེ་ཁྱེར་ཏེ་ཡ་ང་ཡ་ཨི་ཊྲ་ཕིག་རོང་པར་ཀིང་གུན་ཡ་ཟུག་བཞག་སྟེ་ང་ཡ་ཙམ་ཞིག་དིག་ཀད་ཡོང་དེ་བས་ཕི་ཡ་དེ་རིང་ང་ཡ་ཡང་ང་ཏང་ལགས་སེ་ཊྲ་ཕིག་པུ་ལིས་ལས་མན་པ་ཡང་ང་ཏང་སི་ཊེག་ཧོལ་ཌར་ཅིག་དང་ང་ཏང་མཱཛ་དཱ་ཡུ་ནི་ཡན་ང་ཏང་ཨལ་ཊོ་པེ་རེ་ཛི་ཌེནཊ་ཚང་མ་ཁོང་བརྒྱུད་དེ་ང་ཡིན་ན་ཨི་ལེ་གེ་ཊི་ཀ་མཱཛ་དཱ་གུན་ སི་ཊོབ་ཅོས་ཏེ་ཏེ་ཀ་ནེ་ཡང་པེ་སེན་ཇར་ཁུར་ཏེ་ཆ། འོ་ཏེ་བོ་ན་ཤག་ཤ་ལུང་སའིཌ་ནེ་འཁོར་ཏེ་ཨ་སའིཌ་ཀ་ཡོང་ཅེས་སི་ཕིའ་འོ་ཏེ་ཕིའ་ངའི་ཁོང་ནི་ཀ་ནེ་ཀོ་པ་རེ་ཤན་ཕིའ་འི་ཨ་ཟུག་པེ་ན་ཁོང་ལ་ཞུས་པིན། ཏེ་ནེ་ཁོང་རང་ང་ཡ་ཀོ་པ་རེཊ་སལ། ཏེ་ནེ་ཏེ་ནང་ཉམ་པོ་ངའི་ཏེ་བང་ཞུ་ཨན་གི་ཨེཌ་མི་ནིས་ཊྲེ་ཤན་ལའང་ཀ་པེ་ན་རོཌ་པོ་ཊྲེ་ཕིག་ཀོན་ཇེ་ཤན་ནི་ཕིའ་ཌའི་ཝར་ཊ་ཞང་ཆན་ཅོ་ཅེས། ཏེ་ནེ་ཉམ་པོ་ཉམ་པོ་པར་ཀིང་ཀ་ཡང་པབ་ལིག་ཀོན་ཝི་ནི་ཡེན་སི་ཕིའ་པབ་ལིག་ཊོའི་ལེཊ་ཡ་ཟུག་ཅོ་ཅེས་ཕིའ་ཡང་ཞུ་བ་ཕུལ་ཨིན། ཏེ་ན་པོ་ཡང་ངའི་ཏེ་རེ་བ་རག་ཡང་ཡོང་ཅེས་ཤ་ནེ་ན་ང་ཡ་ཡང་ཀོ་པ་རེཊ་ཐོབ་ཨིན་ཁོ་ནི། དག་ས་འི་ཀ་ཇ་ག་བོའི་ཀ་ནེ་ངེ་ཞེ་དག་ས་ཤག་ཤ་ལུང་ཁྱེར་རེ་མོལ་ཏེ་ནོག་ལེ། ཀ་བོ་མ་ལྡེ་མོ་རག་ཅེས་ཟེར་ན་ཀ་བོའི་ཀ་ནེ་བས་ཀུན་འཁོར་ཅེས་ཕི་ཡ་སེ། ཏེ་ནེ་ང་ཏང་ཊྲེ་ཕིག་ཡང་ཇམ་མ་མང་པོ་ཆ་རུག། ཊྲེ་ཕིག་པུ་ལིས་ཀུན་ལ་ངེ་ཞང་སྐལ་ལ་ཟོ་དུ་ཏེ་འོ་ཆ་ཏོ་སྟིང་ན་ཨ་ན་ཌེ་ཝེ་ལོབ་ཆ་ན་ལྡེ་མོ་ཆ་ཏོ། ཏེ་ན་སྐལ་ལ་ཟེར་དུག་རིག་མཐོང་དུག་པ་ལེ། ད་དག་ས་མི་ཚང་མ་ཤག་ཤ་ལུང་ཆོ་ཏེ་བང་ཆ་ན། ང་ཏང་འི་སྐྱེ་མོ་ལིང་ཀྱོག་ཀུན་ནི་ནང་ཧའི་ཝེ་ཙོགས་སོང་སྟངས་པ། ཏེ་ནེ་མི་འགྲུལ་ས་མ་ནེ་མེད་ཁན་ཧ་ལེ། ཏེ་པེ་ཌེ་སི་ཊེ་རི་ཡན་ཡ་མི་འགྲུལ་ལམ་མ་ནེ་མེད་ཁན་ཏེ་ཏེ་བོ་ནི་ཀ་ངེ་ཞེ་ཏེ་བོ་རེ་ཡ་ཆག་ལ་ཟིག་མཛད་དེ་ཡོད་ད་ཡ་ཌིས་ཊྲིག་ཨེཌ་མི་ནིས་ཊྲེ་ཤན་ནི་ཏེ་བོ་ནི་ཀག་སྤང་དུག་པ་ལེ། ཏེ་བོ་ནི་ན་ཅིག་ད་ལམ་ཁྲེ་ཏ་ནོག་ང་ཏི་ལམ་ཏིང་ཏིང་མན་ཁན་མེ་ཇ་སེ། ཏེ་ནེ་ཐ་མ་ནེ་མི་འགྲུལ་ས་མེད་པ། འོ་ཏེ་སྐལ་ལ་ཞིག་རེད། མ་ལྡེ་མོ་མོ་སིའུ་ཉེ་རང་ས་ཇེ་ཤན་སུ་མ་སྐྱོ་རེ་ཟ། ང་ཏང་ངི་ཨ་ལྟ་གི་བས་སི་ཊེན་ན་ལེ་གེཊ་ན་ཤག་ཤ་ལུང་ངི་ཚུགས་པ་ང་ཞེ་ཕུཊ་པཱཐ་ང་ཞེ་པྲོ་བི་ཞན་ལ་ང་ཞེ་དག་ཨེཌ་མི་ནིས་ཊྲེ་ཤན་ལ་ཞུ་བ་ཕུལ་ཨིན། ཏེ་བོ་ང་ཏང་སྒྲུབ་ཨིན་ས་མ་རག་ལེ། ཉེ་རང་མ་ལྡེ་མོ་མོ་ལ་ཟ།